ܫܠܡܐ ܐܬܘܪܝܐ، ܚܬܘ̈ܬܝ، ܐܚܘܢܘ̈ܬܝ ܡܘܚܒ̈ܐ ܐܬܘܪ̈ܝܐ، ܒܢܘܢ̈ܐ ܘܒܢܬ̈ܐ ܟܫܝܪ̈ܐ ܕܐܫܘܪܒܢܝܦܠ، ܫܡܝܪܡܐ، ܐܓܐ ܦܛܪܘܣ، ܢܒܘܢܦܝܐ ܘܦܪܝܕܘܢ ܐܬܘܪܝܐ. ܐܝܟܐ ܕܝܬܘܢ، ܗܘܝܬܘܢ ܚܕܝܐ ܓܘ ܚܘܠܡܢܐ، ܡܢܬܝܬܐ ܘܒܣܝܡܘܬܐ. ܒܚܝܠܐ ܕܡܪܝܐ ܐܗܐ ܡܪܥܐ ܥܓܙܢܐ ܘܫܪܫܝܢܐ ܒܓܠܕܘܬܐ ܦܪܩ ܡܥܠ ܦܬܐ ܕܒܪܝܬܐ، ܘܟܠܢ ܒܬ ܕܥܪܚ ܥܠ ܚܝܘܬܐ ܝܕܝܥܬܐ ܕܐܝܬ ܗܘܐ ܠܢ. ܕܐܗܐ ܡܨܥܝܐ ܕܐܗܐ ܚܘܪܙܐ ܪܒܐ ܫܦܝܪܐ ܘܡܪܐ ܝܘܬܪܢܐ ܘܝܗܒܢܐ ܕܗܝܒܝ ܓܘ ܐܘܡܬܢ ܐܬܘܪܝܬܐ. ܒܪܘܟܐ ܝܘܢ ܥܐܕܐ ܕܩܝܡܬܐ ܕܡܪܢ ܦܪܘܩܢ، ܐܘܦ ܙܐ ܫܢܬܐ ܚܕܬܐ ܐܬܘܪܝܬܐ، ܫܢܬܐ ܚܕܬܐ ܐܬܘܪܝܬܐ، ܘܫܢܬܐ ܚܕܬܐ ܐܬܘܪܝܬܐ ܕ6770 ܩܐ ܟܠܘܟܘܢ. ܦܝܫܬܐ ܝܠܗ ܛܠܝܒܬܐ ܡܢܝ ܩܐ ܝܘܡܐ ܕܠܫܢܐ ܝܡܝܐ ܘܠܫܢܐ ܐܘܡܬܢܝܐ، ܡܨܢ ܚܕܟܡܐ ܗܡܙܡܢ̈ܐ ܬܢܢܘܟܘܢ ܘܩܪܢܘܟܘܢ ܚܕ ܡܫܘܚܬܐ. ܒܛܥܢܐ ܝܘܢ ܡܢܬܐ ܡܢ ܡܪܝܙܢ̈ܐ ܕܐܗܐ ܚܘܪܙܐ ܪܒܐ ܫܦܝܪܐ. ܒܥܝܢ ܚܕܟܡܐ ܗܡܙܡܢ̈ܐ ܬܢܢܘܟܘܢ ܩܐ ܒܘܬ ܠܫܢܐ. ܒܢܘܢ̈ܢ ܘܒܢܬ̈ܢ ܦܪܝܫܐܝܬ ܒܕܪ ܡܢ ܐܬܘܪ، ܩܕ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܒܡܪܕܘܝܬ̈ܐ ܦܪ̈ܝܫܐ، ܘܠܫܢ̈ܐ، ܣܦܪ̈ܝܬܐ ܘܟܠ ܡܢܕܝ ܦܪܝܫܐ. ܗܪ ܐܝܐ ܡܠܝܢܬܐ ܝܠܗ ܩܐ ܬܢܘܝܐ ܕܐܚܢܢ ܟܐ ܟܬܒܚ ܡܢ ܝܡܝܢܐ ܠܣܡܠܐ، ܐܝܢܐ ܓܘ ܐܬܪ̈ܘܬܐ ܕܐܬܝܐ ܝܘܚ ܘܒܚܝܐ ܝܘܚ ܒܟܬܒܐ ܝܢܐ ܡܢ ܣܡܠܐ ܠܝܡܝܢܐ. ܡܥܢܝܐ ܝܠܗ ܝܘܚ ܓܘ ܣܦܪܝܘܬܢ ܗܕܟܐ ܝܘܚ. ܐܝܢܐ ܐܬܘܪܝܐ ܝܠܗ ܡܠܝܐ ܡܢ ܟܟܪ̈ܐ ܘܛܢܢ̈ܐ ܕܡܪܝܐ ܝܗܒܐ ܠܗ ܩܬܗ ܘܒܘܪܟܐ ܝܠܗ. ܐܚܢܢ ܪܒܐ ܓܠܕܐ ܘܪܒܐ ܒܦܫܝܛܘܬܐ ܘܪܒܐ ܒܡܗܝܪܘܬܐ ܟܠ ܡܢܕܝ ܟܐ ܫܩܠܚ ܠܗ، ܟܐ ܝܠܦܚ ܠܗ ܘܟܐ ܡܦܠܚܚ ܠܗ ܥܠ ܕܘܟܗ. ܩܐ ܒܘܬ ܕܐܗܐ ܝܠܗ ܒܢܘܢ̈ܢ ܘܒܢܬ̈ܢ ܡܘܚܒ̈ܐ، ܐܢܐ ܒܥܝܢ ܬܢܢ ܠܐ ܡܢܫܝܚ ܠܗ ܥܕܢܬܐ ܕܒܝܠܦܐ ܝܘܚ ܚܕ ܡܢܕܝ، ܗܘ ܡܢܕܝ ܐܚܪܢܐ ܡܢܫܝܚ ܠܗ. ܐܢ ܒܝܠܦܐ ܝܘܚ ܠܫܢܐ ܕܗܘ ܐܬܪܐ ܕܒܚܝܐ ܝܘܚ ܓܘܗ، ܐܝܢܐ ܝܕܥܚ ܠܫܢܐ ܐܘܡܬܢܝܐ ܘܠܫܢܐ ܝܡܝܐ ܝܠܗ ܫܪܫܢ، ܝܠܗ ܗܝܡܢܘܬܢ، ܝܠܗ ܐܟܠܬܢ، ܝܠܗ ܣܦܪܝܘܬܢ، ܝܠܗ ܫܬܝܬܢ، ܬܫܥܝܬܢ ܘܟܘܡܐ ܕܐܝܬܠܢ ܠܝܬܠܢ. ܐܣܝܪܐ ܝܠܗ ܒܕܗܘ ܠܫܢܐ. ܩܕ ܠܐ ܡܪܝܚܢ ܪܒܐ ܗܡܙܡܬܝ، ܬܪܝ ܛܘܦܣ̈ܐ ܒܕ ܝܗܒܢܘܟܘܢ. ܚܙܝܡܘܢ ܐܚܢܢ ܩܕ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܕܡܕܢܚܐ ܘܓܘ ܐܬܪܐ ܕܐܬܘܪ، ܗܠܒܬ ܐܬܪܐ ܕܐܬܘܪ ܠܐ ܝܠܗ ܗܕܟܐ ܩܕ ܒܓܪܫܐ ܝܢܐ ܒܝܠ ܬܪܝ ܕܐܢܝ ܫܩܝܬ̈ܐ. ܘܒܢܗܪ̈ܘܬܐ ܠܐ ܝܢܐ ܒܝܠ ܬܪܝ ܫܩܝܬ̈ܐ ܩܕ ܒܓܪܫܐ ܝܢܐ، ܠܐ ܝܠܗ ܐܬܪܐ ܕܐܬܘܪ، ܠܐ ܝܠܗ ܐܘܐ. ܐܬܪܐ ܕܐܬܘܪ ܝܠܗ، ܡܕܢܚܐ ܕܐܬܘܪ ܝܠܗ ܐܘܪܡܝ، ܘܡܥܪܒܐ ܕܐܬܘܪ ܝܠܗ ܠܒܢܢ، ܓܪܒܝܐ ܕܐܬܘܪ ܒܣܝܩܐ ܝܠܗ ܪܒܐ ܠܥܠ ܘܦܪܝܫܐܝܬ ܐܚܪܢܐ ܗܠ ܒܨܠܝܐ ܝܠܗ ܥܠ ܝܡܐ ܬܚܬܝܬܐ، ܟܠܗ ܝܠܗ ܐܬܘܪ. ܩܐ ܕܝܢ ܝܠܗ ܐܬܘܪ، ܘܬܫܥܝܬܐ ܒܐܡܪܐ ܝܠܗ ܐܗܐ ܝܠܗ ܐܬܘܪ. ܥܕܢܬܐ ܕܟܐ ܚܝܚ ܗܘܐ ܬܡܐ، ܟܠܢ ܕܠܐ ܦܪܫܘܢܝܐ، ܡܢ ܥܕܢܬܐ ܕܡܢ ܝܡܐ ܦܝܫܚ ܗܘܐ ܗܘܝܐ، ܒܝܠܦܚ ܗܘܐ ܒܨܘܪܐ ܬܠܬܐ ܠܫܢ̈ܐ. ܒܝܠܦܘܟ ܗܘܐ، ܗܡܙܘܡܘܟ ܗܘܐ، ܒܩܪܝܘܟ ܗܘܐ، ܒܟܬܒܘܟ ܗܘܐ، ܘܛܒܘܠܘܟ ܗܘܐ. ܐܢ ܐܕܝܐ ܐܚܢܢ ܒܐܬܝܐ ܝܘܚ ܠܐܟܐ، ܐܚܟܝ ܒܝܠܦܐ ܝܘܚ ܚܕ ܠܫܢܐ، ܘܩܐ ܝܠܢ ܡܠܘܦܐ ܝܘܚ ܐܚܟܝ ܚܕ ܠܫܢܐ. ܒܚܙܝܐ ܝܬܘܢ ܟܡܐ ܡܢ ܐܝܕܐ ܝܗܒܐ ܝܘܚ؟ ܒܨܘܪܐ، ܩܕܡܬܐ ܟܠ ܚܕ ܐܢܫܐ ܒܝܠܦܐ ܗܘܐ ܬܠܬܐ ܠܫܢ̈ܐ ܒܨܘܪܐ. ܐܕܝܐ ܝܠܢ ܒܝܠܦܐ ܝܢܐ ܐܚܟܝ ܚܕ ܠܫܢܐ. ܒܣ ܐܚܢܢ ܚܙܝܡܘܢ ܓܘ ܫܪܝܬܐ ܫܡܐ ܕܐܠܗܐ ܒܥܝܚ ܚܕ ܝܠܐ ܙܥܘܪܐ ܫܪܐ ܒܗܡܙܡܢ ܒܬܢܝܬܐ، ܗܘܐ ܠܗ ܡܘܩܪܡܐ. ܝܥܢܝ ܡܘܩܪܡܐ ܡܢ ܝܡܐ ܗܘܝܐ ܝܘܚ. ܐܗܐ ܝܠܗ ܘܠܝܬܐ ܥܠ ܟܠܢ. ܕܐܟܝ ܕܐܚܢܢ ܝܠܝܦܐ ܝܘܚ ܠܫܢ̈ܐ ܦܪ̈ܝܫܐ، ܡܪܕܘܝܬ̈ܐ ܦܪ̈ܝܫܐ، ܘܡܦܠܘܚܐ ܝܘܚ، ܡܒܣܘܡܐ ܝܘܚ ܒܟܠ ܕܐܢܝ، ܩܡܘܕܝ ܩܐ ܝܠܢ ܠܐ ܝܗܒܚ ܠܗܘܢ ܐܢܝ؟ ܘܦܪܝܫܐܝܬ ܡܬܚ ܠܗ ܐܢ ܠܫܢܐ ܕܩܕ ܬܡܐ ܒܝܠܦܐ ܝܘܚ ܗܘܐ، ܪܒܐ ܨܦܝܝ ܠܐܟܐ ܒܝܠܦܐ ܝܘܚ ܚܕ ܠܫܢܐ ܐܚܪܢܐ ܡܢ ܓܒܗ. ܐܝܢܐ ܠܐ ܩܕ ܡܢܫܝܚ ܠܗ ܠܫܢܐ ܕܝܡܢ. ܚܙܝܡܘܢ ܟܡܐ ܒܣܝܡܬܐ ܝܠܗ ܐܡܪܐ ܝܘܚ ܠܫܢܐ ܕܝܡܐ. ܒܣ ܡܥܢܝܘܗ ܕܐܟܝ ܟܐ ܗܘܝܐ ܝܡܐ ܡܢܫܘܝܐ؟ ܐܢ ܠܫܢܗ ܡܢܫܝܚ ܠܗ، ܒܣ ܝܡܐ ܙܐ ܡܢܫܘܝܐ ܝܘܚ. ܒܕܐܗܐ ܦܨܠܐ ܬܚܡܢܚ ܥܠܘܗ ܪܒܐ ܦܫܝܛܐ ܒܬ ܗܘܝܐ. ܒܣ ܒܛܠܒܐ ܝܘܢ ܡܢ ܟܠ ܐܒܗ̈ܐ، ܐܕܝܐ ܐܒܗ̈ܐ ܡܨܝ ܗܘܝ ܒܫܢ̈ܐ ܙܥܘܪ̈ܐ ܕܩܕ ܒܓܘܪܐ ܝܢܐ ܫܪܘܝܐ ܝܢܐ ܚܝܘܬܐ ܚܕܬܐ، ܗܠ ܒܫܢ̈ܐ ܕܝܢ ܥܒܝܪ̈ܐ ܩܕ ܒܐܬܝܐ ܝܘܚ ܠܕܐܢܐ ܐܬܪ̈ܘܬܐ. ܠܐ ܐܚܟܝ ܘܠܝܬܐ ܝܕܥܚ ܠܗ ܡܠܦܬܐ ܕܠܫܢܐ ܕܝܡܐ ܩܐ ܝܠܢ، ܝܠܗ ܚܕ ܩܢܝܬܐ ܝܗܒܚ ܠܗ ܩܐ ܝܠܢ. ܕܐܟܝ ܒܫܒܩܐ ܝܘܚ ܩܬܝܗܝ ܙܘܙ̈ܐ، ܒܫܒܩܐ ܝܘܚ ܒܝܬܐ، ܒܫܒܩܐ ܝܘܚ ܚܕ ܕܘܠܬܐ ܩܬܝܗܝ. ܐܗܐ ܝܠܗ ܗܝ ܕܘܠܬܐ ܟܡ ܓܘܪܬܐ. ܚܙܝܡܘܢ ܟܡܐ ܒܣܝܡܬܐ ܝܠܗ ܘܟܡܐ ܡܪܐ ܝܘܬܪܢܐ ܝܠܗ ܩܐ ܚܕ ܐܢܫܐ ܕܒܝܕܥܝܐ ܝܠܗ ܓܘ ܕܐܢܐ ܐܬܪ̈ܘܬܐ ܠܫܢ̈ܐ ܦܪ̈ܝܫܐ. ܕܐܟܝ ܕܐܚܢܢ ܟܐ ܬܢܚ ܓܘ ܛܘܦܣܐ ܕܩܕ ܐܝܬܠܢ ܟܐ ܬܢܚ ܟܠ ܚܕ ܐܢܫܐ، ܐܢ ܚܕ ܠܫܢܐ ܒܝܕܥܝܐ ܝܠܗ ܝܠܗ ܚܕ ܐܢܫܐ، ܐܢ ܒܝܕܥܝܐ ܝܠܗ ܬܪܝ ܠܫܢ̈ܐ ܝܠܗ ܬܪܝ ܓܢܝ̈، ܐܢ ܒܝܕܥܝܐ ܝܠܗ ܬܠܬܐ ܠܫܢ̈ܐ ܝܠܗ ܬܠܬܐ ܓܢܬ̈ܐ. ܒܣ ܝܠܢ ܠܐ ܩܝܨܚ ܠܗܘܢ ܐܚܟܝ ܝܬܒܝ ܩܡ ܟܪܬܘܢܐ، ܝܬܒܝ ܩܡ TV ܘܝܠܦܝ ܠܗ ܚܕ ܠܫܢܐ ܘܦܪܩ. ܒܣ ܐܗܐ ܝܠܗ ܘܠܝܬܐ ܕܟܠ ܚܕ ܐܒܗܐ، ܝܢ ܙܥܘܪܐ ܒܫܢ̈ܐ ܝܢ ܓܘܪܐ ܒܫܢ̈ܐ. ܡܢ ܣܒܒ ܕܐܚܢܢ ܝܘܚ ܝܠ̈ܐ ܙܥܘܪ̈ܐ، ܚܘ ܠܐ ܝܢܐ ܒܪܚܫܐ ܒܕܪ، ܚܘ ܠܐ ܝܢܐ ܒܪܚܫܐ ܠܙܒܢܬܐ ܙܒܢܝ ܓܘܠ̈ܐ ܩܐ ܓܢܝܗܝ. ܐܚܢܢ ܒܙܒܢܐ ܝܘܚ ܩܐ ܝܠܢ ܙܥܘܪ̈ܐ. ܐܚܢܢ ܝܗܒܐ ܝܘܚ ܡܐܟܘܠܬܐ ܕܩܕ ܦܝܫܬܐ ܝܠܗ ܒܘܫܠܬܐ ܘܗܘܕܪܬܐ ܝܗܒܐ ܝܘܚ ܩܬܝܗܝ. ܒܣ ܐܚܢܢ ܙܐ ܗܘ ܠܫܢܐ ܕܝܗܒܚ ܠܗ ܩܬܝܗܝ ܐܘܢ ܒܕ ܝܠܦܝ ܠܗ. ܗܘ ܫܡܐ ܕܐܚܢܢ ܦܪܫܐ ܝܘܚ ܩܬܝܗܝ، ܟܠ ܫܢ̈ܐ ܕܚܝ̈ܐ ܒܕܗܘ ܫܡܐ ܒܚܝܐ ܝܢܐ. ܒܣ ܠܐ ܬܢܚ، ܠܐ ܝܕܥ ܠܢ ܐܚܪܢܐ ܒܬ ܝܗܒܐ ܝܢܐ ܩܡ TV ܒܝܠܦܐ ܝܢܐ. ܐܝܐ ܠܐ ܝܠܗ. ܘܚܕܟܡܐ ܥܕܢܝ̈ܐ ܒܚܙܝܐ ܝܘܚ ܩܕ ܐܝܟ ܕܝܢ ܐܢܫ̈ܐ ܒܫܢ̈ܐ ܕܩܕ ܒܐܬܝܐ ܝܘܚ ܓܘ ܕܐܢܐ ܐܬܪ̈ܘܬܐ، ܠܐ ܐܚܟܝ ܚܝܠܐ ܠܐ ܝܘܚ ܥܒܕܐ ܥܠ ܝܠܢ ܩܕ ܝܠܦܝ ܠܫܢܐ ܐܬܘܪܝܐ، ܐܝܢܐ ܕܪܩܘܒܠ ܕܐܝܢ ܘܒܪܩܘܒܠ ܕܐܝܢ، ܐܚܢܢ ܚܕܟܡܐ ܥܕܢܝ̈ܐ ܓܢܢ ܗܡܙܘܡܐ ܝܘܚ ܡܢ ܝܠ̈ܐ ܙܥܘܪ̈ܐ، ܡܢ ܢܘܓܝܢ، ܡܢ ܝܠܢ ܗܡܙܘܡܐ ܝܘܚ ܒܠܫܢܐ ܢܘܟܪܝܐ، ܩܕ ܐܡܪܚ ܐܚܪܢܐ ܗܕܟܐ ܝܠܝܦܐ ܝܢܐ، ܗܕܟܐ ܒܘܫ ܪܗܬ ܝܢܐ. ܘܚܕܟܡܐ ܥܕܢܝ̈ܐ ܙܐ ܐܚܢܢ ܓܢܢ ܐܗܐ ܫܘܠܐ ܐܡܪܚ ܩܕ ܠܐ ܝܘܚ ܬܢܘܝܐ، ܐܝܢܐ ܐܡܪܚ ܩܕ ܓܢܢ ܒܥܝܚ ܝܠܦܚ ܠܗ ܗܘ ܠܫܢܐ. ܐܝܢܐ ܝܠܦܚ ܠܗ، ܐܝܢܐ ܠܐ ܒܛܝܡܐ ܕܝܠ̈ܐ ܙܥܘܪ̈ܐ ܡܢܫܝ ܠܗ ܠܫܢܐ ܝܡܝܐ. ܗܘ ܛܘܦܣܐ ܐܚܪܢܐ ܕܒܥܝܢ ܗܡܙܡܢ ܒܘܬ ܕܝܗ ܐܗܐ ܝܠܗ ܕܩܕ ܠܐ ܝܠܗ ܐܚܟܝ ܐܝܐ. ܬܚܡܢܚ ܥܠ ܕܗܝ ܕܩܕ ܚܙܝܡܘܢ ܓܘ ܟܠ ܚܕ ܟܝܒܢܕܝܢܘܣ ܒܢܦܠܚ، ܝܢ ܓܘ ܟܠ ܐܝܟܢܝܘܬܐ ܕܝܘܚ، ܒܥܝܚ ܫܒܘܩ ܡܢ ܕܗܘ ܠܫܢܐ ܕܩܕ ܟܠܗ ܗܡܙܘܡܐ ܝܢܐ، ܐܚܢܢ ܒܝܠ ܓܢܢ ܗܘܝ ܠܢ، ܒܝܠ ܬܪܝ ܓܢܬ̈ܐ ܐܕܝܐ ܐܢ ܓܢܐ ܐܢ ܬܪܝ، ܟܐ ܡܨܝ ܗܘܝ ܓܘ ܟܠ ܠܒܝܫܬܐ. ܒܥܝܚ ܗܘܝ ܠܢ ܚܕ، ܠܐ ܓܠܝܐܝܬ ܗܡܙܡܚ، ܒܥܝܚ ܚܕ ܦܨܠܐ ܗܡܙܡܚ، ܐܚܪܢܐ ܠܐ ܝܕܥܝ. ܩܡܘܕܝ ܠܐ ܝܘܚ ܒܝܕܥܝܐ ܠܫܢܐ ܕܓܢܢ ܩܕ ܗܕܟܐ ܗܡܙܡܚ ܗܘ ܦܨܠܐ ܕܠܒܢ ܒܛܠܒܐ ܝܠܗ ܚܕ ܡܢ ܕܗܘ ܐܚܪܢܐ؟ ܡܦܪܡܚ ܐܘܕܠܐ ܩܕ ܐܚܪܢܐ ܠܐ ܝܕܥܝ. ܝܢ ܗܡܙܡܚ ܥܡ ܐܘܕܠܐ ܒܕܗܘ ܠܫܢܐ ܕܩܕ ܪܘܚܢ ܘܦܓܪܢ ܘܟܠ ܪܥܝܢܢ ܡܢܝܚܝ ܒܝܗ. ܒܛܠܒܐ ܝܘܢ ܡܢ ܟܠܘܟܘܢ ܚܬܘ̈ܬܝ ܐܚܘܢܘ̈ܬܝ ܡܘܚܒ̈ܐ، ܐܕܝܘܡ ܩܕ ܝܠܗ ܝܘܡܐ ܕܠܫܢܐ ܝܡܝܐ ܘܠܫܢܐ ܐܘܡܬܢܝܐ، ܬܚܡܢܚ ܥܠ ܕܐܢܝ ܡܢܕܝܢ̈ܐ ܕܦܝܫܠܗܘܢ ܗܘܡܙܡܐ. ܐܝܢܐ ܕܐܟܝ ܕܐܡܝܪܝ، ܐܘܦ ܙܐ ܦܝܫܬܐ ܝܠܗ ܛܠܝܒܬܐ ܡܢܝ ܩܕ ܚܕ ܡܫܘܚܬܐ ܩܪܢ ܩܬܘܟܘܢ ܩܐ ܕܐܗܐ ܝܘܡܐ ܕܠܫܢܐ ܝܡܝܐ ܘܠܫܢܐ ܐܘܡܬܢܝܐ. ܐܢܐ ܒܬ ܩܪܢ ܚܕ ܡܫܘܚܬܐ ܡܢ ܣܒܘܢܝ، ܡܢܚܐ ܕܩܫܝܫܐ ܫܡܘܐܝܠ ܒܝܬ ܟܘܠܝܐ ܕܓܘܝܬܦܐ، ܚܕ ܡܫܘܚܐ، ܟܬܒܐ ܘܒܣܘܝܐ ܪܒܐ ܡܫܡܗܐ ܘܝܠܝܦܐ. ܐܗܐ ܡܢܕܝ ܒܬܢܢ ܩܬܘܟܘܢ ܩܕ ܡܬܚܐ 30 ܫܢ̈ܐ ܥܒܝܕܐ ܝܠܗ ܩܫܘܝܬܐ، ܐܝܢܐ ܒܚܫܒܐ ܝܘܢ ܝܠܗ ܗܘ ܩܫܐ ܝܚܝܕܝܐ ܓܘ ܟܠ ܕܐܗܐ ܕܘܢܝܐ ܕܐܬܘܪܝܘܬܐ، ܠܐ ܝܘܢ ܒܝܕܥܐ ܓܘ ܐܡܘܬ̈ܐ ܐܚܪ̈ܢܐ، ܐܝܢܐ ܓܘ ܚܝܘܬܐ ܐܬܘܪܝܬܐ ܕܟܠ ܐܬܘܪ̈ܝܐ ܓܘ ܕܘܢܝܐ، ܐܘܦ ܚܕ ܫܝ ܠܐ ܝܠܗ ܫܩܝܠܐ ܗܩܐ. ܘܐܝܐ ܡܨܢ ܬܢܢ ܩܬܘܟܘܢ، ܥܕܢܐ ܕܩܕܝܫܘܬܐ ܡܪܝ ܫܡܥܘܢ ܣܝܡܝܕܐ ܥܒܝܕ ܠܗ ܩܬܗ ܓܘ ܐܝܪܢ، ܓܘ ܬܗܪܢ، ܛܠܒ ܠܗ ܡܢܗ ܕܦܐܫ ܐܙܠ ܥܠ ܐܒܕܢ. ܩܕ ܬܡܐ ܚܕ ܫܘܬܦܘܬܐ ܐܬܘܪܝܬܐ ܪܒܐ ܓܘܪܬܐ ܒܙܪܙܐ ܗܘܐ ܩܐ ܒܘܬ ܩܡܦܢܝܐ ܕܢܘܝܛܐ ܕܬܡܐ ܦܠܚܢܐ ܗܘܐ، ܘܐܬܘܪ̈ܝܐ ܪܒܐ ܝܠܝܦ̈ܐ ܘܟܠ ܩܡܦܢܝܐ ܕܢܘܝܛܐ ܝܗܘܐ ܒܐܝܕܝܗܝ، ܐܝܬ ܗܘܐ ܠܢ ܪܒܐ ܐܢܫ̈ܐ ܝܠܝܦ̈ܐ ܩܪܝܐ ܘܓܘ ܕܪܓܐ ܥܠܝܐ ܕܡܫܬܐܠܢܘܬܐ. ܕܐܟܝ ܕܗܘܕܪܐ ܗܘܐ ܘܫܘܬܐܣܐ ܗܘܐ ܡܕܪܫܬܐ ܕܫܘܫܢ ܘܐܝܬ ܗܘܐ ܠܗܘܢ ܚܕ ܚܘܒܐ ܪܒܐ ܓܘܪܐ. ܘܟܠ ܐܢܝ ܛܠܝܒܐ ܗܘܐ ܡܢ ܩܕܝܫܘܬܐ، ܣܒܒ ܝܗܘܐ ܡܢ ܥܕܬ̈ܐ ܦܪ̈ܝܫܐ، ܐܝܢܐ ܛܠܝܒܐ ܗܘܐ ܡܢ ܩܕܝܫܘܬܐ ܟܠ ܒܕ ܗܘܝ ܚܕܐ ܥܕܬܐ ܚܕ ܩܫܐ ܫܕܪ ܩܬܗ. ܘܩܕܝܫܘܬܐ ܡܢ ܒܬܪ ܣܝܡܝܕܐ ܡܢ ܣܒܘܢܝ ܛܠܒ ܠܗ، ܐܡܝܪܗ ܩܫܐ ܕܐܙܠܬ ܥܠ ܐܒܕܢ. ܐܡܝܪܗ ܟܣܝ ܥܠ ܥܝܢܝ ܒܕ ܐܙܠܢ، ܐܝܢܐ ܬܡܐ ܐܢܐ ܕܐܟܝ ܒܬ ܚܝܢ؟ ܐܡܝܪܗ ܩܫܐ ܠܐ ܝܠܗ، ܠܝܬ ܣܢܝܩܘܬܐ ܠܒܩܪܬܐ، ܗܩܐ ܒܕ ܗܘܝ ܠܘܟ، ܒܕ ܝܗܒܝ ܠܘܟ ܗܩܐ ܘܒܬ ܚܝܬ ܬܡܐ. ܐܡܝܪܗ ܗܪ ܒܘܬ ܕܐܝܐ ܒܩܘܪܐ ܝܘܢ ܟܣܝ، ܐܢܐ ܩܐ ܩܫܘܬܝ ܗܩܐ ܠܐ ܫܩܠܢ. ܐܢܐ ܒܕ ܐܙܠܢ ܬܡܐ ܐܝܢܐ ܒܬ ܦܠܚܢ ܘܩܫܘܬܝ ܒܕ ܥܒܕܢ. ܐܡܝܪܗ ܠܐ ܗܘܝܐ ܗܕܟܐ. ܐܬܢ ܓܪܓ ܩܫܘܬܘܟ ܥܒܕܬ ܠܗ، ܠܐ ܡܨܬ ܦܠܚܬ. ܐܡܝܪܗ ܟܣܝ ܐܢܐ ܬܪܘܝܗܝ ܒܬ ܥܒܕܢ ܠܗܘܢ، ܐܝܢܐ ܐܢ ܒܚܫܒܐ ܝܬܘܢ ܗܩܐ ܬܡܐ ܒܕ ܝܗܒܝ ܩܬܝ، ܐܢܐ ܠܐ ܐܙܠܢ ܬܡܐ. ܘܠܐ ܚܫ ܠܗ، ܕܥܪܗ ܥܠ ܐܘܪܡܝ ܘܩܫܘܬܐ ܥܒܝܕ ܠܗ ܓܘ ܐܘܪܡܝ ܘܓܘ ܟܠ ܡܬܘܬ̈ܐ ܕܐܘܪܡܝ، ܟܠ ܫܢ̈ܐ ܕܚܝܘܗ، ܠܐ ܐܚܟܝ ܚܕ ܫܝ ܗܩܐ ܠܐ ܝܠܗ ܫܩܝܠܐ، ܗܘ ܓܢܒܪܐ ܟܘܡܐ ܕܐܝܬ ܗܘܐ ܓܘ ܟܣܦܗ ܐܝܟܐ ܕܐܙܠ ܗܘܐ ܙܐ ܟܡܐ ܐܬܝ ܗܘܐ ܠܗ ܬܡܐ ܟܐ ܕܥܪ ܗܘܐ. ܟܠ ܕܐܟܝ ܕܐܗܐ ܝܗܘܐ ܚܕ ܡܢܕܝ ܪܒܐ ܒܣܝܡܐ ܩܐ ܒܘܬ ܕܐܗܐ ܡܫܘܚܐ ܕܒܥܝܢ ܚܕ ܡܫܘܚܬܐ ܡܢܗ ܩܪܢ. ܘܗܘ ܡܢܕܝ ܐܚܪܢܐ، ܐܝܬ ܠܗ 25 ܟܬܒ̈ܐ ܟܬܝܒܐ ܝܠܗ. ܚܕ ܡܢ ܟܬܒ̈ܗ ܪܒܐ ܫܦܝܪܐ ܝܠܗ، ܗܠܒܬ ܐܕܝܐ ܠܝܬ ܗܘܐ ܟܣܠܝ ܩܕ ܡܚܙܢ ܗܘܐ ܠܗ ܩܬܘܟܘܢ، ܐܝܢܐ ܫܡܗ ܝܠܗ ܣܦܪ ܕܩܫܝܫܐ ܨܠܝܒܗ ܠܫܡܝܐ. ܩܕ ܬܡܐ ܚܕ ܩܫܐ ܝܠܗ ܫܡܗ ܝܠܗ ܩܫܐ ܨܠܝܒܗ. ܐܗܐ ܡܢ ܒܬܪ ܡܟܪܙܝܬܐ ܡܐ ܬܚܡܘܢܐ ܝܠܗ ܡܪܢ ܩܝܡܢ ܝܣܩܢ ܠܫܡܝܐ ܐܙܠܢ ܚܙܢ. ܐܝܬܐ ܒܪܚܫܐ ܝܠܗ ܚܡܪܬܗ ܡܢ ܒܟܬܗ ܒܛܠܒܐ ܝܠܗ ܩܕ ܚܡܪܬܗ ܗܕܪܐ ܠܗ، ܡܬܐ ܒܫܠܐ ܟܕܐ ܦܝܐ، ܘܩܠܝܐ ܢܦܘܚܬܐ ܕܚܕ ܡܢܕܝܢ̈ܐ ܗܠܒܐ ܒܫܘܠܗ ܝܠܗ ܡܬܘܝܗ ܝܠܗ ܠܚܡܪܬܐ، ܩܫܐ ܒܕܒܩܐ ܝܠܗ ܠܚܡܪܬܗ ܘܒܪܚܫܐ ܝܠܗ ܒܣܝܩܐ ܝܠܗ ܠܫܡܝܐ. ܐܝܬܐ ܓܘ ܕܐܗܐ ܫܡܝܐ ܐܝܬܢ 12 ܕܪ̈ܘܙܐ، ܚܕ ܚܕ ܬܟܬܘܟܐ ܝܠܗ ܩܕ ܒܥܝܐ ܝܠܗ ܥܒܪ، ܘܢܛܘܪ̈ܐ ܕܐܢܝ ܕܪ̈ܘܙܐ ܟܠܗ ܝܢܐ ܐܢܝ ܢܒܝ̈ܐ ܕܩܕ ܓܘ ܟܬܒܐ ܩܕܝܫܐ ܐܝܬܢ، ܩܐ ܛܘܦܣܐ ܒܕܒܩܐ ܝܢܐ ܡܢ ܐܕܡ ܠܡܒܕܐ ܡܘܫܐ، ܐܠܝܐ، ܟܠܗ ܗܕܟܐ ܒܣܝܩܐ ܝܢܐ ܗܠ ܡܛܝܐ ܠܟܣ ܡܫܝܚܐ. ܐܢܐ ܠܐ ܝܘܢ ܒܥܝܐ ܗܡܙܡܢ ܒܘܬ ܕܗܘ ܟܬܒܐ ܪܒܐ ܥܒܪܢ ܓܘܗ، ܐܚܟܝ ܐܗܐ ܝܗܘܐ ܩܕ ܥܕܢܐ ܕܓܗܐ ܬܪܝ ܩܕܝܫܘܬܗ ܡܪܝ ܫܡܥܘܢ ܐܬܐ ܠܗ ܥܠ ܐܝܪܢ. ܐܚܪܢܐ ܩܕ ܝܬܝܒܐ ܝܗܘܐ ܟܠܗ ܥܠܢ̈ܐ، ܟܠܗ ܩܫ̈ܐ ܘܗܕܡ̈ܐ ܕܣܝܥܬܐ، ܐܚܪܢܐ ܓܡܝܥܐ ܝܗܘܐ ܡܢ ܟܠ ܡܕܝܢܬ̈ܐ ܕܐܝܪܢ ܟܣ ܩܕܝܫܘܬܗ. ܐܡܝܪܗ ܩܫܐ، ܐܚܢܢ ܟܠ ܚܝܠܢ ܡܚܝܐ ܝܘܚ، ܟܠ ܒܪܢܫܘܬܐ، ܩܫ̈ܐ، ܐܦܣܩܘܦ̈ܐ، ܥܠܢ̈ܐ، ܚܝܠܢ ܡܚܝܐ ܝܘܚ ܩܕ ܐܢܫ̈ܐ ܡܣܩܚ ܠܗܘܢ ܥܠ ܫܡܝܐ، ܠܐ ܝܘܚ ܡܨܝܐ. ܐܢܬ ܚܡܪܬܐ ܕܐܟܝ ܡܘܣܩܐ ܠܘܟ ܥܠ ܫܡܝܐ؟ ܗܠܒܬ ܐܗܐ ܐܚܪܢܐ ܟܠܗ ܬܡܐ ܓܚܟܐ ܝܢܐ، ܡܒܣܘܡܐ ܝܢܐ، ܘܩܕܝܫܘܬܗ ܐܡܪܐ ܟܐܒܘ ܥܠܘܟ ܥܠ ܕܐܗܐ ܝܘܠܦܢܐ ܘܥܠ ܕܐܗܐ ܡܗܝܪܘܬܐ ܕܡܘܦܠܚܐ ܝܘܬ ܓܘ ܟܬܒܐ، ܡܢ ܣܒܒ ܟܠ ܡܢܕܝ ܕܬܡܐ ܦܝܫܐ ܝܠܗ ܟܬܝܒܐ ܝܠܗ ܒܣܒܘܬܝܬ̈ܐ ܘܗܘ ܓܪܓܐ ܦܝܫܐ ܝܠܗ ܡܘܬܒܐ ܬܡܐ. ܟܠ ܕܐܟܝ ܕܐܗܐ ܝܗܘܐ ܩܐ ܒܘܬ ܕܐܗܐ ܟܬܒܐ ܘܡܫܘܚܐ. ܐܕܝܐ ܚܕ ܡܢ ܡܫܘܚܝܬ̈ܗ ܒܥܝܢ ܩܪܢ ܩܬܘܟܘܢ، ܫܡܗ ܝܠܗ ܓܒܪܬܐ ܕܬܠܬܐ ܒܟܬܬ̈ܐ. ܩܕ ܚܕ ܐܢܫܐ ܒܓܒܪܐ ܝܠܗ ܠܬܠܬܐ ܒܟܬܬ̈ܐ، ܐܝܬܐ ܚܪܬܗ ܡܘ ܗܘܝܐ ܝܠܗ. ܐܝܢܐ ܐܗܐ ܡܫܘܚܬܐ ܒܥܝܢ ܩܕ ܒܩܪܝܐ ܝܘܢ ܩܬܘܟܘܢ، ܣܒܘܢܝ ܡܢܚܐ ܟܬܝܒܗ ܝܠܗ ܫܢܬܐ ܕ1922 ܓܘ ܡܕܝܢܬܐ ܕܟܝܒܐ، Ukraine. ܐܗܐ ܬܡܐ ܒܟܬܒܐ ܝܠܗ. ܒܩܪܝܐ ܝܘܢ ܩܬܘܟܘܢ، ܝܠܗ ܚܕܐ ܡܫܘܚܬܐ ܪܒܐ ܡܒܣܡܢܬܐ ܘܒܣܝܡܬܐ. ܓܒܪܬܐ ܠܬܠܬܐ ܒܟܬܬ̈ܐ. ܚܕ ܐܢܫܐ ܠܐ ܙܕܝܥܢܐ ܡܢ ܒܝܫܬܐ، ܟܕ ܗܠܐ ܒܟܬܗ ܩܕܡܝܬܐ ܦܝܫܬܐ، ܡܢܕܪܫ ܒܓܒܪܬܐ ܠܬܪܝ ܒܟܬܬ̈ܐ ܚܛܝ ܠܗ. ܐܚܟܝ ܕܚܒܪܐ ܒܣܗ ܠܡܠܟܐ ܡܛܝ ܠܗ. ܐܝܢܐ ܡܠܟܐ ܝܗܘܐ ܚܟܡܢܐ ܩܫܝܐ، ܠܐ ܒܥܐ ܠܗ ܫܘܠܐ ܦܐܫ ܗܘܐ ܢܫܝܐ. ܐܠܦ ܐܠܦ ܩܝܕ ܠܗ ܕܓܘܪܢܐ ܒܝܫܐ، ܥܠ ܕܝܢܬܐ ܓܘܪܬܐ ܦܐܫ ܗܘܐ ܓܪܝܫܐ. ܘܗܕܐ ܬܢܒܐ ܦܝܫܐ ܥܒܝܕܬܐ ܥܠ ܕܗܘ، ܕܟܠ ܥܠܡܐ ܕܡܠܟܘܬܐ ܢܦܠ ܬܚܘܬ ܨܘ. ܕܐܚܪܢܐ ܗܝܟ ܐܢܫܐ ܡܐܕܝܐ ܠܒܬܪܗ ܠܐ ܩܫܕܪ ܬܠܬܐ ܒܟܬܬ̈ܐ ܓܒܪ. ܘܐܢ ܬܢܒܐ ܠܒܝܫܐ ܠܐ ܗܘܝܐ ܟܫܝܬܐ، ܟܠ ܕܝܘܢ ܒܬ ܦܝܫܐ ܗܘܐ ܬܠܝܬܐ. ܘܗܝ ܕܝܢܬܐ ܠܐ ܝܗܘܐ ܗܣܢܝ ܗܕܐ. ܕܝܢ̈ܐ ܡܢ ܨܘ ܗܘܐ ܠܗܘܢ ܒܪܓܕܐ. ܘܗܕܟܐ ܒܕܪܫܐ ܝܢܐ ܬܠܬܐ ܝܘܡܢ̈ܐ، ܩܐ ܒܝܫܐ ܡܘܕܝ ܬܢܒܐ ܬܚܡܢܝ. ܐܠܦ̈ܐ ܟܐ ܡܨܝ ܬܚܡܢܝ ܐܢܝ. ܒܟܠ ܬܢܒܐ ܕܒܝܫܐ ܠܐ ܦܐܫ ܬܘܠܡܐ، ܡܢ ܒܝܫܬܐ ܐܝܕܐ ܠܐ ܓܪܫ ܥܠܡܐ. ܟܕ ܦܪܝܕܐ ܒܛܬܐ ܒܐܝܡܡܐ ܘܒܠܝܠܐ، ܒܚܪܬܐ ܐܠܗܐ ܗܘܢܐ ܡܘܠܦܐ ܠܗ. ܒܓܡܥ ܕܩܠܐ ܕܝܢܬܐ ܦܝܫܐ ܝܠܗ ܩܛܝܥܬܐ. ܠܓܘܪ̈ܢܐ ܕܬܠܬܐ ܒܟܬܬ̈ܐ ܡܘܕܥܝܬܐ. ܗܝܟ ܬܡܒܟܫܝܬܐ ܠܝܬ ܡܫܟܚܐ ܩܬܘ، ܫܒܘܩ ܕܡܢ ܚܡܝ ܠܗܘܢ ܟܠ ܒܟܬܬ̈ܘ. ܟܠ ܥܠܡܐ ܕܐܝܬ ܗܘܐ ܒܗܝ ܡܠܟܘܬܐ ܡܠܝ ܠܗ ܒܘܬ ܕܗܝ ܕܝܢܬܐ ܒܡܬܠܘܬܐ. ܘܣܦܪܗ ܩܐ ܕܝܢ̈ܐ ܒܘܬ ܕܗܝ ܩܛܥܬܐ، ܒܡܠܟܐ ܒܬ ܦܝܫܝ ܫܘܕܪܐ ܠܡܬܠܝܬܐ. ܐܝܢܐ ܠܐ ܥܒܪܘܢ ܐܘܦ ܬܠܬܐ ܝܘܡܢ̈ܐ ܕܐܟܝ ܕܓܘܪܢܐ ܚܢܝܩܐ ܠܗ ܓܢܗ. ܐܘܦ ܐܗܐ ܕܝܢܬܐ ܗܕܐ ܟܕ ܥܒܝܕ ܠܗ، ܙܕܘܥܬܐ ܓܘ ܟܠܗ ܡܠܟܘܬܐ ܙܝܕ ܠܗ. ܟܕ ܡܢ ܕܗܝܓܗ ܟܠ ܕܒܘܬ ܕܝܢܬܐ ܚܦܝܪܗ، ܠܬܠܬܐ ܒܟܬܬ̈ܐ ܓܘܪܐ ܠܐ ܩܘܫܕܪܗ. ܐܗܐ ܙܐ ܝܗܘܐ ܚܕܐ ܡܫܘܚܬܐ ܕܓܘܪܬܐ ܕܬܠܬܐ ܒܟܬܬ̈ܐ. ܗܠܒܬ ܣܒܘܢܝ ܟܬܝܒܐ ܗܘܐ ܐܝܟ ܡܒܣܡܬܐ ܩܐ ܓܚܟܐ. ܕܝܢܬܐ ܐܚܪܢܐ ܕܐܟܝ ܕܫܡܥ ܠܘܟܘܢ، ܕܝܢܬܗ ܥܒܕܘܢܐ ܩܕ ܚܡܝ ܠܗܘܢ ܛܠܗܘܢ ܬܪܝ ܒܟܬܬ̈ܗ، ܐܝܢܐ ܡܣܟܢܐ ܡܢ ܒܬܪ ܬܠܬܐ ܝܘܡܢ̈ܐ ܓܢܗ ܒܚܢܩܐ ܝܠܗ ܘܒܬܠܝܐ ܝܠܗ. ܟܠ ܕܐܟܝ ܕܐܗܐ ܝܗܘܐ ܚܕܐ ܡܫܘܚܬܐ ܡܢ ܣܒܘܢܝ ܡܢܚܐ ܕܩܫܝܫܐ ܫܡܘܐܝܠ ܒܝܬ ܟܘܠܝܐ ܕܓܘܝܬܦܐ، ܫܢܬܐ ܕܐܟܝ ܕܐܡܝܪܝ ܓܘ ܟܝܒܐ، ܝܘܟܪܝܢ، ܟܬܝܒܐ ܝܠܗ ܐܗܐ ܡܫܘܚܬܐ 1922. ܗܘܝܬܘܢ ܒܣܝܡ̈ܐ ܪܒܐ، ܐܝܟܐ ܕܝܬܘܢ، ܓܘ ܚܕܘܬܐ ܚܘܠܡܢܐ، ܘܒܛܠܒܐ ܝܘܢ ܡܢ ܟܠܘܟܘܢ ܬܓܒܪܚ ܘܢܛܪܚ ܓܢܢ، ܟܡܐ ܕܡܨܚ ܗܘܚ ܪܚܩܐ، ܩܕ ܐܗܐ ܡܪܥܐ ܠܐ ܬܦܩ ܒܗܝܟ ܚܕ ܡܢܢ، ܩܕ ܡܨܚ ܟܠܦܬܢ ܚܡܚ ܠܗ ܘܠܐ ܝܗܒܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ. ܒܣܝܡ̈ܐ ܪܒܐ، ܐܝܬܠܝ ܗܝܒܝ ܡܪܝܐ ܘܐܝܠ ܗܝܪܢ ܘܡܚܫܚ ܠܢ ܕܡܨܚ ܕܒܚܚ ܠܗ ܓܢܢ ܩܐ ܒܘܬ ܚܐܪܘܬܐ ܕܐܬܪܢ ܩܕܝܫܐ ܐܬܘܪ. ܐܡܝܢ.